విద్యాధానం త్రయగుణమితం ప్రఖ్యమనకాదిరిద్రం పాశాంశాస్వేతి వరదలు ధారయంతో భక్తానా కామదోత్తం గిరివరతనుజా ప్రాణనాథో కపిలేశ్వర మహాదేవాయ అభయపాదపద్మభక్తపుష్పాంజలి సమర్పయామి. ఓం త్రయంబకం జజామహే సుగంధిం పుష్టివర్ధనం గురుమారోగమివ బంధనాత్ దూరమఖ్యమమృత త్ర్యంబకరుద్రాయ నమో శివాయ కపిలేశ్వర మహాదేవాయ పవిత్ర మంత్రపురస్కారచ్చు. ଅତ୍ରାଧିଷ୍ଠାନ ପୂଜା ବିହାରಂ ଆବାହନ ସଂସ୍ଥାପନ ସନ୍ନିଧାନ ସନ୍ନିଧେନ ସକଳୀକରଣ ଅପଗୁଣ୍ଠନ ଦେବମୁଦ୍ରା ମହାମୁଦ୍ରା ପରମେ କରୁଣାନି ଓಂ ତ୍ରୟମ୍ବକ ରୁଦ୍ରାୟ ନମଃ ଶିବାୟ କପିଳେଶ୍ୱର ମହାଦେବାୟ ପଞ୍ଚପୁଷ୍ପାଣି ଆସନ ନମଃ, ଷଡ଼ପୁଷ୍ପାଣି ପାଦାସନ ନମଃ, ସ୍ନାନାର୍ଥେ ଅର୍ଘ୍ୟଂ ସ୍ୱାହା, ଉଦଗନ୍ଧଂ ନମଃ, ଶିରସେ ପୁଷ୍ପାଣି ନମଃ, ନାସାପ୍ରଦେଶେ ଧୂପ ସ୍ୱାହା, ଚକ୍ଷୁପ୍ରଦେଶେ ଦୀପ ସ୍ୱାହା, ମୁଖପାତ୍ରେ ଆଚମନୀୟଂ ସଦା, ବୃକ୍ଷଣାଦି ନୈବେଦ୍ୟ ସଂସ୍କାର ଓಂ ବୃକ୍ଷଣ ବୃକ୍ଷଣ ଦୈବ କାରଣಂ ଚାପଗୁଣ୍ଠନಂ ଅବଗୁଣ୍ଠନ ଧେନୁ ମୁଦ୍ରା ମହାମୁଦ୍ରା ପରମେ କରୁଣାନି ତ୍ରୟମ୍ବକ ରୁଦ୍ରାୟ ନମଃ ଶିବାୟ କପିଳେଶ୍ୱର ମହାଦେବାୟ ଯଥାବିଭାଗಂ ଏଷ ଅମୃତ ନୈବେଦ୍ୟଂ ସ୍ୱାହା। ପ୍ରାଣାଦି ପଞ୍ଚମୁଦ୍ରା ଦର୍ଶୟେତ୍। ଓಂ ପ୍ରାଣାୟ ସ୍ୱାହା, ଅପାନାୟ ସ୍ୱାହା, ବ୍ୟାନାୟ ସ୍ୱାହା, ଉଦାନାୟ ସ୍ୱାହା, ସମନାୟ ସ୍ୱାହା, ନୈବେଦ୍ୟାର୍ଥେ ଆଚମନୀୟଂ ସଦା। ते ध्यानपुष्पं गृहीत्वा नागेन्द्रहाराय त्रिलोकनाय अस्माङ्गरागाय महेश्वराय नित्याय सूर्याय दिगम्बराय तस्मै नकाराय नमः शिवाय तस्मै नकाराय नमः शिवाय तस्मै नकाराय नमः शिवाय। मन्दाकिनी सलिल चन्दन चर्चिताय नन्दीश्वर प्रमथन।